비로 두냐 말어 덩구구에 배 코에니 웹쇼 바래 그야 다래 요가 클리어 릴라지요 오케이 디 요가야 소위 비 저너 고라인 다우피 카메라고 데뷔로 야이 다래 요가 클리어 앵겔을 저너 디바가 콩 아피 디바가 콩 아피 유라 바래 ရပြီတော့သူတို့သားတူတူမိကိုအလဲမှာကျွန်တော်တရားနေအောင်မော့ခွန်အခန်းလေးကိုကျွန်တော်ရကောက်မဖြုတ်ဘဲနဲ့ကျွန်တော်ရိုက်ထားပါတယ်။โอเคမြန်ဆန်အောင်မယ်ရေးကြည့်လိုက်အောင်ကျွန်တော်ကိုရမဲသူတို့တပြောပါတယ်ဒီဘက်မှာထိုင်ပြီးပါအမူအရာမတူတဲ့ပုံစံမျိုးနဲ့ကြည့်ပြန်ထိုင်ခိုင်းလိုက်ပါတယ်သူတို့အဲထိုင်ခိုင်းပြီးပါလို့ရှိရင်ကျွန်တော်သူတို့ location ပြောင်းပါတယ်။ ဒီမှာမတည့်ရတဲ့ပုံလို့သူတို့ထပ်ခိုင်းလိုက်ပါတယ်အဲ့တော့အလဲမှာထိုင်တဲ့ပုံဒီမှာကျတော့တယောက်ကအောက်မှာထိုင်မယ်တယောက်ကအပေါ်မှာထိုင်မယ်ဒီမှာကျတော့နှစ်ယောက်လုံးမတည့်ရမယ်ပုံစံတွေမတူကွဲပြတ်သွားပြီကျွန်တော်သူတို့လုတ်ခိုင်းလိုက်ပါတယ်ဟုတ်ကဲ့ဒီလိုလုတ်ခိုင်းလိုက်တဲ့ရုပ်ကတ်တုံးကကိုကျွန်တော်ခုပါလောက်ရမလဲဆိုတော့အလဲရုပ်ကတ်ကိုရှိတလောက်ကျွန်တော်ယူလာပြပါဟုတ
ထိုင်းနေယုတ်ကကိုယူလိုက်ပါကွန်နုတ်ကေနဲ့ဖြတ်ပါဟောလေယုတ်ကရောက်လာပြီဆိုလို့ရှိရင်ဒီဘက်ဘေးမှာထိုင်းနေယုတ်ကကိုကျွန်တော်ပြန်ရှာပါမယ်ထိုင်းနေယုတ်ကရဲ့အစကိုပြန်ရှာပါမယ်ဟုတ်ကဲ့ထိုင်းနေယုတ်ကအစရလာပြီဆိုလို့ရှိရင်ကွန်နုတ်ကေဖြစ်ပထမ ရွှေပြောင်းနေသောရုပ်ကမြောက်ဒလိနှိပ်ပေးပါထိုင်းနေရုပ်ကအစုံကိုရှာပေးပါဟုတ်ကဲ့ထိုင်းနေရုပ်ကအစုံကိုရပါပြီဒါကိုလည်းကွန်နုတ်ကေဖြတ်လိုက်ပါဟုတ်ကဲ့ဒီဘိုင်းလိုလည်းခဏဖယ်ထားလိုက်ပါကျွန်တော်ဒီဘက်မှာမတည့်ရတဲ့အခန်းလေးကိုရှာပါမယ်ဟုတ်ရပါပြီဒီဘက်မတည့်ရတဲ့အခန်းလေး ဒီခန်းလေးကိုကျွန်တော်အရှိပိုင်းကိုကျွန်တော်မောင်းနံပါတ်ဖိဆိုပြီးခောက်လိုက်ပါမယ်ဒါဆိုရင်ခုစဉ်မတူညီတဲ့ရုပ်ကတုံကိုရပါပြီဘေးရရုပ်ကရမတည့်ရတဲ့ရုပ်ကရဒီဘက်ဘေးမှာထိုင်းတဲ့ရုပ်ကရအလဲမှာထိုင်းတဲ့ရုပ်ကရဆိုပြီးတော့တုံးကိုရပါပြီဒီရုပ်ကမတူညီတဲ့ရုပ်ကတုံကကိုကျွန်တော်ထပ်ပေးပါ โอเคထိစောက်အညီထက်လိုက်ပါအစုံမှာမညီဘူးဆိုလို့ရှိရင်လည်းညှိပေးလိုက်ပါဒီအလဲကကလေးကမညီဘူးဆိုလို့ရှိရင်လည်းတူနေတယ်ဆိုလို့ရှိရင်လည်းကျွန်တော်တို့စလို့ချပြီးတော့သူ့ချဲ့ပေးလိုက်ပါဘာလို့ဆိုရုပ်ကတုံးကထိုက်လျောက်ညီပေါင်းလို့ပါအဲ့တော့သူ့ဒီတိုင်းချဲ့မယ်ဆိုရင်တော့ကျွန်တော်ကမလိုလားတဲ့ရုပ်ကတွေပါပါလာမှာပါဒီလိုချဲ့လိုက်မယ်ဆိုရင်ပြည့်သူ့ချဲ့မယ်ဆိုရင်မျက်စိလေးမှိတ
လာရတဲ့ယူကရီပါလာမှာဖြစ်တဲ့အတွက်ကျွန်တော်ဒီတိုင်းမချက်ပါဘူးဒီယူကရီကလေးကိုဒီနောက်လည်းရောက်ချင်တယ်မလူလာရတဲ့ယူကရီလည်းမပါချင်ဘူးဆိုလို့ရှိရင်ကီးဘုတ်ကကျွန်တော်8ကီးလေးကိုနှိပ်ပြီးတော့ slow ချလိုက်ပါတယ်ဟုတ်ကဲ့ဒါဆိုရင်ယူကရီတုံးကထိတ်စရောထိတ်ဆုံးရောညီသွားပါပြီညီရတဲ့ယူကရီတုံးကကိုကျွန်တော်ခုမလုပ်မလဲဆိုတော့အတန်ဖိုင်ကတော့ကျွန်တော်မတုံးပါဘူးမူရင်းဖိုင်ကတော့ကျွန်တော်အော်တာလေးကိုလက်တစ်ဖက်ကဖြည့်ပြီးလက်တစ်ဖက်ကကလစ်တစ်ချက်နှိပ်လိုက်ပါမောက်ဖြက်အတန်ပိုင်းပဲဆက်လက်ဝင်သွားတဲ့ခါကျရင်ဒလီကိုနှိပ်လိုက်ပါโอเคအခုဆိုရင်တိုင်လင်း၃လမ်းရလာပြီဆိုလို့ရှိရင်အပေါ်ဆုံးရုပ်ကက်ကလေးအမြင်တွေ့ရတဲ့ရုပ်ကက်ပါဒါဆိုရင်ထည့်ရမယ့်အဖက်ကဖက်ပေါက်ထဲသူဝင်ပါဗီဒီယိုဖက်ကိုဖွင့်ပါဗီဒီယိုဖက်မှာ transform ဗီဒီယိုဖက်မှာ translation နဲ့မှာ linear white ကိုကလစ်နှစ်ချက်နှိပ်ပါဟုတ်ကဲ့ဒီမှာ select မှတ်ထားဖြစ်တဲ့အတွက်ဒီ video file ကိုဒီဖက်ကလေးအချိုးတက်ရောက်သွားမှာပါအဖက်ကွန်လိုပေါက်အတွင်းလို့ဝင်ပါ linear white ကဘာလုပ်တဲ့ကောင်လဲဆိုတော့သူ့မှာပါတာ၃ခုပါမယ် animation တွေပါမယ်
이 덩구형 저는 신비하게 봐봐. 트랜스미션 컨벤션 들어와 봐. 뼈를 내들어. 표면에 빠인 거 뼈라 봐. 오케이. Y 앵겔. Y 앵겔도 봐. 뼈를 내들어. 표면에 빠인 디그리 뼈라 봐. 우마 디베가 표면에서 90 디그리. 아까 빠인 거 표면에서 마이너 180 디그리. 보아 빠인 거 표면에서 주 180 디그리. 好, 아이로 페다수라 펴다래 나다우 와래 가다우 나와. 오케이, 사바비, 저너 트랜스미션 컴포지션 오. 대체 마구 피비로 쇠를 빠메. 딜루 쇠를 가자인 두 억과 육과 클리아 볼라마 펴빠래. 하고 쇠를 빠 룰루치죠. 저너 쇠우와이 솔루션. 제나리 밤 비비 네바우 쇠우와이 솔루션 디마 찌레바. 라인장이야. 天里头面对下吧嘞，打算一月个里撇下来，晒下来，对打你吧嘞。比如两家我们对打完了，就那个二哥拍打我，两个人说出来吧，就那个东西东西俺老就那他来吧嘛，东西俺我好，俺那考来吧嘛。打算两家也不要多打我，面对下嘛撇吧嘞。给对里比如一个个里撒来嘛吧。打算第一波比如发现嘞，库奇尼嘛把里撇你来多少，就。 พอวิดีโอบันเพื่อนวิดีโอนั้นมาตุรียาคู่เชียงมาไปเพื่อนนี่เลยสุดเอาจังหวะวิดีโอวันเนี่ยวิดีโอทูไปจีเลยปะโอเคตัวเตชามันสีเดาจังหวะมีดีอย่างมาเพื่อนไปเลยเพียงเพื่อนเลยปะวิดีโอวันเนี่ยวิดีโอทูเนี่ยคู่วิดีโอทูแล้วจังหวะสลับมาเลยปะวิดีโอทูแล้วจังหวะดีไลน์มาห้องห้องยังสิไปจีเลยปะแต่ตัววิดีโอทูแล้วจังหวะเปลี่ยนตัวจังหวะมีดีอย่างมาปะที่วิดีโอทูแล้วเลยจังหวะอัพเดทมา ทรานสเวชันตัวเดียมาลีเนียไว้กูมากูพิสูจน์วิธีถ่ายเลยปะโอเคเอฟเฟกต์คุณรู้ฟังตัวนี้ด้วยมาทีที่เข้ามาจะน้อทรานสเวชันคุณมาเสียงจะน้อมากูพิสูจน์จีบามั้ยฮะถ้าสมมติว่าก็ชิวกันดีเปียตัวจะเอาเมียดีอย่างมาเสียไปเลยกูจะอยากให้น้องพี่นี่เรียกว่าเอ็งเลยกูจะน้องไม่น่ากูจะจะวิโรกี่บุ๋มมาใช้เทปีอันนั้นเข้าเลยปะมั้ยโอเคทรานสเวชันคุณมาเสียงจะเช็คเปลี่ยนสวยจีบเอา ถ้าส่วนหัวกายยกกระดิบเปียตัวเราเมียดีอย่างมาเสียไปเลยโอเคตัวเล็กสุดสวาลูเว่เปียตามัวตีตาเทนชาสวาแล้วยังอยู่เมียดีอย่างมาเสียไปเลยเอราวูจะน้องสุดสวาปิดลูเว่เฟดาวูต้องจะงานเราใหญ่เทวีอันนั้นเข้าเลยปะโอเคถ้าส่วนแล้วยังอยากเปียตัวเราเมียดีอย่างมาเสียไปเลยที่วิดีโอเกลียบยังจีอังคีบุกัสวีวอลชั้นในบีวะ โอเคยกเมียเทนี่ละจันโอไต้หวันนี่นี่รู้ปะไต้หวันมันนี่เอาลูกจันโอไต้หวันเอาเอรูชันในเลยบีรอยกเอเอาตัวเลยปะไหมกี่บุ๋มมาโอตาเนอุปังคลุกในปะโอ้ยว่าแต่มาพิวายสุลีนักุเลสเอาเลยมาแต่มาดีสุลีเชนทาวเอรูในปะพี่เลี้ยงกี่บุ๋มมาโอตาเนคลุกในปะโอเค แต่ละอยู่จะเราใช้วางลุนี่เราใช้วางลุแอนนาเข้าเลยยาบาร์แอนนามาเข้าลุชินเลยจะเราสกอยเทียร์แอนนาแอนนาเอ็นโฮอียาบาอูคลิปชั้นในบีบาโอเคเช่นนั้นไงสาวมาพิจารณา OK, 그 중에 처음 외워야 비주 역파형으로 저는 민주화 맞춰 봐야 OK, 디니피의 민란상으로 저는 두 명의 맞추기도 하고 꼬이비아서 제구비로 디피에 비나이 말이에요. 비로래 구하고 미미야 미미 비어도 필에 나구구에 동구가 미하고 디니피에 비로 나이 말이에요. OK, 레전지 봐 비로파인 시우와 맞추기로 저는 디나올 나이 봐야 할까 봐요.